ଆରେ ସୁଶାନ୍ତ, ତୁଇ ଇନେ? ଆରେ ବିପିନ, ତୁଇ ଇନେ କାଁ କରୁଛୁ? ଆରେ କାଁ କରବୁ ୟାର, ମୋର୍ ବହୁତ ବଡ଼ ପ୍ରୋବ୍ଲେମ୍ ଟିକେ ହେଇଯାଇଛେ। ଆରେ ପ୍ରୋବ୍ଲେମ୍? ମୋର୍ ଏରିଆ ଥି ଫେର୍ ତୋର୍ ପ୍ରୋବ୍ଲେମ୍? ଆରେ କହି କରି ତ ଦେଖ, ତୋର୍ ଯାହା ବି ପ୍ରୋବ୍ଲେମ୍ ହେଇଥିବା ନା, ଫଟାକ ସେ ପ୍ରୋବ୍ଲେମ୍ ସଲଭ୍ କରିଦେବି। ଆରେ ୟାର, ମୋର୍ ଗାଡ଼ିଟା ଟିକେ ଖରାପ ହେଇଯାଇଛେ। ଆରେ ଗାଡ଼ି ଖରାପ ହେଇଯାଇଛେ, କାଁ ଟେନସନ୍ ନଉଛୁ? ବେଶୀ ନାଇଁ ହେ, 40 କିଲୋମିଟର ହେବା ହେଲା। ମୋର୍ ସାଙ୍ଗର ଗୁଟେ ଗ୍ୟାରେଜ୍ ଅଛେ, ଠେଲି ଠେଲି ନେଇଯା, ଆରାମ ସେ ବନେଇକିନା ଆନି ଆସବୁ। ତୁଇ ବି ମତେ ଗୁଟେ ମଜାକ କରସୁ କେଁ? ଆରେ ମଜାକ କାଣା କଲି? 40 କିଲୋମିଟର ଇନେ ଅଛେ। ଆରେ ଭାଇ, କେତେ ଦୂରେ? ଠେଲିକିନା ତ ସଡନ୍। ଶୁନ୍ ତ। କହ। ତୁଇ ବି ଇଟା ଗୁଟେ ମିସ୍ତ୍ରୀ ହୋ, ମୋର୍ ଗାଡ଼ି ଟିକେ ବନେଇ ଦେ। ଏ, ମତେ ମିସ୍ତ୍ରୀ ନାଇଁ କହେବୁ, ମୋର୍ ନୌକରି ହେଇଗଲା, ମୁଇଁ ମିସ୍ତ୍ରୀ କାମ ଛାଡ଼ି ଦେଇଛେଁ। ଆରେ ତୁଇ କାଣା, ସ୍ୱର୍ଗର ଅପ୍ସରୀଟେ ବି ଯଦି ପଲେଇ ଆସବା ନା, ମୁଇଁ ମିସ୍ତ୍ରୀ କାମ କେଭେ ନାଇଁ କରେ, ବୁଝିଲୁ? ଆଉ ମ୍ୟାଡ଼ାମ, ପ୍ରୋବ୍ଲେମ୍ କାଣା ହେଲା? ଗାଡ଼ି ଷ୍ଟାର୍ଟ ନାଇଁ ହେବାର୍। ଟେନସନ୍ କାହିଁ ନଉଛ? ମୁଇଁ ଅଛେଁ ନା। ସାଙ୍ଗେ ସାଙ୍ଗେ 1 ମିନିଟ୍ ଠିକ୍ କରି ଦଉଛେଁ, ହେଲା। ଆରେ ତୁଇ କାଣା, ସ୍ୱର୍ଗର ଅପ୍ସରୀଟେ ବି ଯଦି ପଲେଇ ଆସବା ନା, ମୁଇଁ ମିସ୍ତ୍ରୀ କାମ କେଭେ ନାଇଁ କରେ, ବୁଝିଲୁ? ସରିଗଲା, ସରିଗଲା ତୋର ମୋର ଦୋସ୍ତି। ସରିଗଲା, ସରିଗଲା ତୋର ମୋର ଦୋସ୍ତି। Thank you ୟାର, ମୋର୍ ଗାଡ଼ି ବନେଇ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ ତତେ। ତୋର୍ ଗାଡ଼ି? ହଁ। ହେଟା? ହଁ, ହେଟା ମୋର୍ ଗାଡ଼ି ଏ। ଆଉ ଏ ଟୁକେଲ୍? ମୋର୍ ଲଭର୍ ଆନ୍। ଉଫ୍, ସିଟ୍। ଏଛେନ୍ ବି ଇ ଗାଡ଼ିକେ ବନ୍ଦ ହେବାର୍ ଥିସି। କାଣା କରବି ଗା? ଆରେ, ଏଟା ସୁଶାନ୍ତ ଖାଡ଼ା ହେଇଛେ ବାଗେ ଲାଗୁଛେ। ତମେ ଏନେ ଟିକେ ଠିଆ ହେଇଥାଅ, ମୁଇଁ ଟିକେ ଆସୁଛେ। ଆରେ ସୁଶାନ୍ତ, ତୁଇ ଇନେ? ଆରେ ବିପିନ, ତୁଇ ଇନେ କାଁ କରୁଛୁ? Thank you ୟାର, ମୁଇଁ ବାହାରଲି ୟାର।